ຍາກຂະໜາດໄຫນ ຈະຂ້າມເຂົາສັກກີ່ລູກ ຈະລອຍຂ້າມນ້ຳສັກກີ່ທະເລ ເຮົາກໍສາມາດທີ່ໄປໄດ້ ຖ້າເຮົາມີແຮງບັນດານໃຈ. 10 ກວ່າປີ ຍັງໄມ່ປະສົບຄວາມສຳເລັດ ໄມ່ໃຊ່ປັນຫານະຄັບ. ປັນຫາຄືຕອນນີ້ຄຸນເລີ່ມຫຼືຍັງ? ເພາະວ່າຊິກູ້ແບັງໄດ້ນີ້ເນາະ ອັນນີ້ຂ້າພະເຈົ້າລົມກັບຫຼາຍຄົນເນາະ ໃນຫ້ອງນີ້ ເອີຍ ເຈົ້າຊິກູ້ຕ່ຳໄດ້ຈັ່ງໃດ? ເຈົ້າບໍ່ມີເຄຣດິດ ເຈົ້າບໍ່ມີໂນ່ນນີ້ນັ້ນ ເຈົ້າບໍ່ເຄີຍເຮັດອັນໂຕ ເຈົ້າວ່າມັນຊິກູ້ໄດ້? ກໍຄືທະນາຄານກໍປະເມີນວ່າ ເຈົ້າມີຄວາມສ່ຽງສຳລັບເຂົາ ຕ້ອງເຂົ້າໃຈເຂົາໜ້ອຍໜຶ່ງວ່າເຈົ້າມີຄວາມສ່ຽງ. ສະນັ້ນ ການທີ່ວ່າເຈົ້າຊິກູ້ດອກເບ້ຍໄດ້ແພງແດ່ໜ້ອຍໜຶ່ງໃນເຄສແລກ ມັນບໍ່ແມ່ນບັນຫາ. ສິ່ງໜຶ່ງທີ່ນັກລົງທຶນອະສັງຫາລິມະຊັບຈະຕ້ອງມີກ່ອນ ກໍຄືເລື່ອງຂອງແນວຄິດທີ່ຖືກຕ້ອງ ແນວຄິດທີ່ໃຊ່. ຖ້າເຮົາຈະເປັນນັກລົງທຶນ ເຮົາມອງລາຍໃຫຍ່ຫຼືລາຍຍ່ອຍ? ເຮົາມອງໄດ້ທັງສອງດ້ານ. ລາຍໃຫຍ່ມັນຍັງມີຊື້ໃຊ່ໄໝ? ຊ່ວງນີ້ໂດນບລັອກເງິນໃຊ້ ເຮົາກໍໄປຫາລາຍຍ່ອຍຊິ. ການສຳມະນາໃນເທື່ອນີ້ກະໄດ້ຫຼາຍໆສິ່ງຫຼາຍໆຢ່າງ ບໍ່ວ່າຈະເປັນເລື່ອງແນວຄວາມຄິດໃນການລົງທຶນໃນທຸລະກິດອະສັງຫາແດ່. ໄດ້ຮັບຄວາມຮູ້ຫຼາຍຢ່າງ ແລ້ວກະເປີດໂລກະທັດໃນຄວາມເຂົ້າໃຈໃນງານຂອງອະສັງຫາລິມະຊັບ. ໂຄງການນີ້ເປັນໂຄງການທີ່ດີຫຼາຍ. ມັນສາມາດເປີດໂລກະທັດໃຫ້ເຮົາສາມາດມີຄວາມຄິດທີ່ດີຂຶ້ນ, ບວກຂຶ້ນ, ເປີດມາຍເຊັດໃຫ້ເຮົາສາມາດກ້າເຮັດ, ກ້າລົງມື. ຫຼາຍໆຄົນທີ່ມີຄວາມສົນໃຈໃນງານອະສັງຫາລິມະຊັບ ຫຼືວ່າງານຕ່າງໆ ທີ່ອາຈານຈັດສຳມະນາ ກໍຈະມາອີກ.